ରାସ୍ତା ପହଞ୍ଚି ଗଲୁନ। ସାମନାରେ ଦିଶୁଛି କୁଚୁଣ୍ଡା ବସ୍ ଷ୍ଟାଣ୍ଡ। କେତେ କେଲା ଠେଲା ମାନେ ଲାଗିଛି। ଫାଇନାଲି ପହଞ୍ଚି ଗଲୁ ଗୁଦଗୁଦାର ଗେଟ୍, ପହଞ୍ଚି ଗଲୁ। ଏଟା ଗେଟ୍‌ର ସାମନାରେ ଅଛୁ। ଇ ପୁରା ପାହାଡ଼ ଉପରେ ଯିବା ପୁରା। ସାଙ୍ଗମାନେ, ଆଜି ଆମେ ଯାଉଛୁ ଗୁଦଗୁଦା ୱାଟରଫଲ୍। ବହୁତ ଦିନ କେଡ଼ା ବାହାରିଛୁ ବୁଲି, ତ ଦେଖମା, ବଢ଼ିଆ ମୌସମ ଆଜକା କରିଛେ, ତ ବୁଲି ଯିବାର ମନ ବି ଲାଗୁଛେ। ଅଧା ଘଣ୍ଟା କେତେ, ଆଉ ଖୁବ୍ ମସ୍ତି କର୍ମା, ଏନ୍ଜୟ କର୍ମା। ତ ଆମର ବ୍ଲଗ୍ ସାଙ୍ଗରେ ବନିଥାଉନ୍, ଦେଖୁଥାଉନ୍। ପଲେଇ ଆଇଲୁ, ଦେଖ କେନ୍ତା ମଧୁକରା କେନ୍ତା ଲଟକିଛି ଯେ, ସବୁବେଳେ ଲଟକିଛନ୍। ମାଇକ୍। କୁଚିଣ୍ଡା, ଦେଖୁନ୍, ଏଟା କୁଚିଣ୍ଡା ଟାଉନ, କୁଚିଣ୍ଡା ବସ୍ ଷ୍ଟାଣ୍ଡ। ସାମନାରେ ଦିଶୁଛି କୁଚିଣ୍ଡା ବସ୍ ଷ୍ଟାଣ୍ଡ। କେତେ କେଲା ଠେଲା ମାନେ ଲାଗିଛି। ଠିକ୍ ନ ହଉଛି? କୁଚିଣ୍ଡା ବସ୍ ଷ୍ଟାଣ୍ଡ କେନ୍ତା ବନେଇ ଦେଇଛନ୍ ଦେଖ। ଇ bus stand? Bus stand ଥିଲା ଏଟା, ଏବେ ଏଟା ଗୁଟେ ଏନ୍ତା ବନେଇ ଦେଇଛନ୍। ଆଗୁ ଏଟା ଆଗୁ ନି ଥାଇ ଏନ୍ତା। ଆମେ ଆଇଥିଲୁ 4-5 ମାସ ଆଗରୁ ବେଲେ। ଏ କୁଚିଣ୍ଡା ବସ୍ ଷ୍ଟାଣ୍ଡର ଏଟା ଆମର ଟାଉନଟା, ଟାଉନ ଏରିଆ। ଲାଲ ବତ୍ତି ଦେଖିକିରି, ଲାଲ ବତ୍ତି ଦେଖିକି ଯିମା। ଲାଲ ବତ୍ତି ମତଲବ? ଲାଲ ବତ୍ତି ବୋଲେ ନାଇଁ ବୁଝବାର। हमारी तो। हाँ। वो यूनिवर्सिटी किस तरफ है? यहाँ, यहाँ, इस तरफ, इस तरफ, इस तरफ। अभी जो जा रहे हैं ना। ହାୟ ତୋର ମୁଲକି ହସି ମାର ଡାଲା, ମାର ଡାଲା। ਦੇਸੀ ਜੇ ਗੀਤ ਆ, ਟ੍ਰੈਪ ਜੀ ਬੀਟ ਆ, ਸਿਰ ਕੱਢ ਗੱਜਦੇ, ਸਪੀਕਰਾਂ 'ਚ ਵੱਜਦੇ ਬਰਾਊਨ ਮੁੰਡੇ। କୁଚିଣ୍ଡା କଲେଜ ବହୁତ ପୁରାତନ କଲେଜଟେ। କୁଚିଣ୍ଡା ରାସ୍ତା ତ ବ୍ଲଗ୍ ସାଙ୍ଗେ ବନିଥାଉନ୍। ਦੁਨੀਆ ਏ ਲੱਭਦੀ ਤੇ ਨਾਰਾਂ ਵੀ ਸਹਿੰਦੀ ਆ, ਸ਼ਿੰਦੇ ਕੋਲੇ ਅੱਜ। ତ ଗାଇସ୍, କୁଚିଣ୍ଡା ଏଟା ନ୍ୟୁ ଛକ। କୁଚିଣ୍ଡା ଆଉ ବହୁତ ଇମ୍ପ୍ରୁଭ୍ କଲାନ। କୁଚିଣ୍ଡା ନୂଆ ବସ୍ ଷ୍ଟାଣ୍ଡ ଦେଖିପାରୁଥିବେ କେତେ ବଢ଼ିଆ। ଏଟା ନୂଆ ବସ୍ ଷ୍ଟାଣ୍ଡ, ସେ ଯୋଉ ବସ୍ ଷ୍ଟାଣ୍ଡ କହୁଥିଲି ସେଟା ପୁରୁଣା ବସ୍ ଷ୍ଟାଣ୍ଡ ଥିଲା। ଏଟା ହଉଛି କୁଚିଣ୍ଡାର ନ୍ୟୁ ବସ୍ ଷ୍ଟାଣ୍ଡଟା, ବହୁତ ସୁନ୍ଦର ବନା ହେଇଛି। ଧୀରେ ଧୀରେ ବହୁତ ଇମ୍ପ୍ରୁଭ ଆଉ ବିକାଶ ହଉଛି ଧୀରେ ଧୀରେ କୁଚିଣ୍ଡାର। ପୁରା ସୁନ୍ଦର ଭାବେ ବନା ହେଇଛି। ଏଟା ଆମେ ବାହାରିଲୁ। ବସ୍ ଷ୍ଟାଣ୍ଡରୁ ଏବେ ବାହାରି ଗଲୁ ଆଉ ଏବେ ଗତିପଥରେ ଯିମା ଗୁଦଗୁଦା। ਸਪੀਕਰਾਂ 'ਚ ਵੱਜਦੇ ਬਰਾਊਨ ਮੁੰਡੇ, ਬਰਾਊਨ ਮੁੰਡੇ। ਆਓ ਦੇਸੀ ਜੇ ਗੀਤ ਆ, ਟ੍ਰੈਪ ਜੀ ਬੀਟ ਆ, ਸਿਰ ਕੱਢ ਗੱਜਦੇ, ਸਪੀਕਰਾਂ 'ਚ ਵੱਜਦੇ ਬਰਾਊਨ ਮੁੰਡੇ, ਬਰਾਊਨ ਮੁੰਡੇ। ਆਓ ਦੇਸੀ ਜੇ ਗੀਤ ਆ, ਟ੍ਰੈਪ ਜੀ ਬੀਟ ਆ, ਬਰਾਊਨ ਮੁੰਡੇ। ਅੱਖਾਂ ਵਿੱਚ ਸੁਰਮਾ ਕਾਲਾ, ਬੁੱਲ੍ਹਾਂ ਤੇ ਲਾਰੇ ਨੀ, ਮੂੰਹ ਤੇ ਮੁਸਕਾਰਾ ਝੂਠਾ, ਜੋ ਪਰਦੇ ਪਾਵੇ ਨੀ। ਕਿੰਨੇ ਆ ਪਿੱਛੇ ਲਾਏ ਤੇ ਕਿੰਨੇ ਚਾਰੇ ਨੀ, ਗਿਣ ਗਿਣ ਕੇ ਦਿਲ ਤੋੜਦੀ, ਜੋ ਟੁੱਟਦੇ ਸਾਰੇ ਨੀ। ਅੱਖਾਂ ਵਿੱਚ ਸੁਰਮਾ ਕਾਲਾ, ਬੁੱਲ੍ਹਾਂ ਤੇ ਲਾਰੇ ਨੀ, ਮੂੰਹ ਤੇ ਮੁਸਕਾਰਾ ਝੂਠਾ, ਜੋ ਪਰਦੇ ਪਾਵੇ ਨੀ। ਕਿੰਨੇ ਆ ਪਿੱਛੇ ਲਾਏ ਤੇ ਕਿੰਨੇ ਚਾਰੇ ਨੀ, ਗਿਣ ਗਿਣ ਕੇ ਦਿਲ ਤੋੜਦੀ, ਜੋ ਟੁੱਟਦੇ ਤਾਰੇ ਨੀ। ਰਿਹਾ ਨੀ ਹੁਣ ਐਤਬਾਰ, ਸੋਹਣੀਏ, ਰਿਹਾ ਨੀ ਹੁਣ ਐਤਬਾਰ। ਏਦਾਂ ਨੀ ਚੱਲਦੇ ਪਿਆਰ ਸੋਹਣੀਏ, ਏਦਾਂ ਨੀ ਚੱਲਦੇ ਪਿਆਰ। ਰਿਹਾ ਨੀ ਹੁਣ ਐਤਬਾਰ ਸੋਹਣੀਏ, ਰਿਹਾ ਨੀ ਹੁਣ ਐਤਬਾਰ। ਏਦਾਂ ਨੀ ਚੱਲਦੇ ਪਿਆਰ ਸੋਹਣੀਏ, ਏਦਾਂ ਨੀ ਚੱਲਦੇ ਪਿਆਰ। ਜ਼ੁਲਫ਼ਾਂ ਦੇ ਜਾਲ ਤੇਰੇ ਨੀ, ਖ਼ੁਦਾ ਦਾ ਕਹਿਰ ਕੁੜੇ, ਨੈਣ ਬੇਕਾਬੂ ਤੇਰੇ, ਬਣਦੇ ਆ ਜ਼ਹਿਰ ਕੁੜੇ। ਬਸ ਇੱਕੋ ਮੰਗੀ ਰੱਬ ਤੋਂ, ਮੰਗੀ ਤੇਰੀ ਖ਼ੈਰ ਕੁੜੇ, ਸਾਡਾ ਕਸੂਰ ਸੀ ਕਾਹਦਾ, ਕੱਢਿਆ ਜ਼ਹਿਰ। ਮਾੜੀ ਤੂੰ ਕੀਤੀ ਬੇਹਿਸਾਬ, ਸੋਹਣੀਏ, ਮਾੜੀ ਤੂੰ ਕੀਤੀ ਬੇਹਿਸਾਬ। ਏਦਾਂ ਨੀ ਚੱਲਦੇ ਪਿਆਰ, ਸੋਹਣੀਏ, ਏਦਾਂ ਨੀ ਚੱਲਦੇ ਪਿਆਰ। ਏਦਾਂ ਨੀ ਚੱਲਦੇ ਪਿਆਰ, ਸੋਹਣੀਏ, ਏਦਾਂ ਨੀ ਚੱਲਦੇ ਪਿਆਰ। ਏਦਾਂ ਨੀ ਚੱਲਦੇ ਪਿਆਰ, ਸੋਹਣੀਏ, ਏਦਾਂ ਨੀ ਚੱਲਦੇ ਪਿਆਰ। ଫାଇନାଲି ପହଞ୍ଚିଗଲୁ ଗୁଦଗୁଦାର ଗେଟ୍ ପହଞ୍ଚିଗଲୁ। ଏଇଟା ଗେଟ୍ର ସାମ୍ନାରେ ଅଛୁ। ଦେଖିପାରୁଥିବ ଏଠାନେ ଲେଖା ହେଇଛେ ୱାର୍ଣ୍ଣିଂ ଫାର୍ଣ୍ଣିଂ ଜାଣା ଜାଣା ଅଛି। ପଇସା ପଇସି ଦେଇକରି ଭିତରକେ ଯିବାକେ ପଡ଼୍ସି। ଟିକେଟ୍ କଲେକ୍ଟର ଆମର ଏଇଟା ଅନିଲ ସାହେବ। ଆଉ ଏଇଟା ଗେଟ୍, ତାରପରେ ଭିତର ଯିମା, ପାର ହେଲାନୁ ଏଇଟା। ਏਦਾਂ ਨੀ ਚੱਲਦੇ ਪਿਆਰ ਸੋਹਣੀਏ, ਏਦਾਂ ਨੀ ਚੱਲਦੇ ਪਿਆਰ। हाय दोस्तों, ए अनिल, बस। ਚੱਲਦੇ ਪਿਆਰ ਸੋਹਣੀਏ, ਏਦਾਂ ਨੀ ਚੱਲਦੇ ਪਿਆਰ। ਏਦਾਂ ਨੀ ਚੱਲਦੇ ਪਿਆਰ ਸੋਹਣੀਏ, ਏਦਾਂ ਨੀ ਚੱਲਦੇ ਪਿਆਰ। ତ ହ୍ୟାଲୋ, ପହଞ୍ଚି ଗଲୁ। ସୋ ଗାଇସ୍, ତ ଆମେ ଗୁଦଗୁଦା ପହଞ୍ଚି ଗଲୁ। ଏଟା ଏବେ ଏନୁ ବାଇକ୍ରେ ଯାଇକି ନାଇଁ ଦିଅନ୍। ଦେଖ ଏଟା ଏନ୍ତା କରାହେଇଛେ, ତ ଚାଲି ଚାଲି ଯିବାର୍ ପଡ଼ବା ଏନୁକା। ୱାଟରର ସେଇଟା ସାଉଣ୍ଡ ଆସୁଛେ। ଆଉ ଆମକୁ ଇନକେ ଆସବାର୍ କେ 2 ଘଣ୍ଟା ଲାଗଲା। 1.5 ଘଣ୍ଟାରେ ପଳେଇ ଆସିଥିତୁ, ଲେକିନ୍ ଆମେ ରାସ୍ତା ଦେଖିନଥାଇ, ତ ପଚରେ ପଚରେକି ଆସିଛୁ ଗୁଗୁଲ୍ ମ୍ୟାପ୍ରେ ସର୍ଚ୍ଚ କରିକି, ତ ଆମକୁ ଅଧା ଘଣ୍ଟା ଏଥିରେ ବିତିଗଲା, 2 ଘଣ୍ଟା ଲାଗିଗଲା। ତ ଦେଖୁଥିବେ ଗାଇସ୍, ମସ୍ତ ବହୁତ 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 ବ୍ୟୁଟିଫୁଲ୍। ଗୁଦଗୁଦା ଏଇଟା ଭିତର ସାଇଡ୍ ଦେଖିପାରୁଥିବ। ସେଲଫିରେ ଆମେ ଅଛୁ। ଇଆଡ଼େ ଅନିଲ, ଇଆଡ଼େ କାଣା ୱାର୍ଣ୍ଣିଂ ଲଗା ହେଇଛି। ସେ କାଣା ଗୋଟେ ଲେଖା ହଉଛି, ଟିକେ ଦେଖିଦଉ। ଗୁଦଗୁଦାର ଲୋଗୋ। ପାହାଡ଼ ଲେଖେ ଦିଶୁଛେ କେନ୍ଟା ଏଟା। ଏନେ ପ୍ରବେଶ କଲୁ ଏଟା। ଅନିଲ, ଟିକେ ହସି ଦିଅ। ପାପୁ ଆମର। ମୋର ଗେଞ୍ଜି କେନ ହଜେଇ ଦେ। ଗେଞ୍ଜି ହଜେଇ ଦେଲା ବାବୁ। ଭିଡିଓ, ବାବୁ, ଭିଡିଓ, ଗେଞ୍ଜି ହଜେଇ ଦେଲା। ନୁକସାନ ମୋର ହେସି ଖାଲି। ଭିଡିଓ ଚକ୍କରେ ଗେଞ୍ଜି କେନେ ପକେଇ ଦେଲେ। ନି କହ, କାଣା କହେମା କହ। ବାଟେ ଗଲା ବେଲେ ପାଇ ପାରମା। ଏଟା ଦେଖ, ପ୍ୟାଣ୍ଟ କେ। ଆଗତି କର, ଆଗତି କର ଟିକେ। Back camera, back camera. ଦେଖୁଥିବ ଜାଗା ତ ଦେଖୁଛ, କେନ୍ତି ଘାଟ ବି ଦିଶୁଛେ। ଜାଗା ବହୁତ ଘାତକ ଅଛି ଜାଗାଟା। ଆମେ ଏଟା ଆସିଯାଇଛୁ ବୁରୁଦା। ପାଣି କେନ୍ତା ପଡୁଛେ ଦେଖମା ଚାଲ। 2 ଘଣ୍ଟା ଲାଗିଗଲା ଏଇଟା ପହଞ୍ଚିବା ଲାଗି। ଏଟା ରାସ୍ତା ହେ, ତାର ଆରେ ଫାଲେ ବି କେନ୍ ଜାଗା ଆଡ଼େ ଅଛି। ଏଟା ଫାର୍ଷ୍ଟ ଟାଇମ୍ ଆମେ ଆସିଛୁ ନା ଆମେ। ଆସିଛି ନା? ନାଇଁ ଆସି ତ ନାଇଁ ଆସିଛି, ଆସିଛି ନା? ପଲେଇ ଆସିଲୁ ଏଇଟା ଆମେ। ଆଉ ଇଆଡ଼େ ଯିବା ରାସ୍ତା ଅଛି, ଇଆଡ଼େ ଟିକେ ଯାଇ ଦେଖମା, କାଣା କାଣା ଅଛି ଏଠି ଦେଖମା। ଟେମ୍ପଲ୍ ଗୁଟେ ଅଛି, ମହାପ୍ରଭୁ ଅଛନ୍। ଆଉ ଯିମା ହିଆଡ଼େ। ପୁରା ପାହାଡ଼ ଉପରେ ଯିବା। ਪੁੱਠਿਆਂ ਰਾਹਾਂ ਦੇ ਉੱਤੇ ਪਾ ਤਾ ਵੈਰ ਨੇ, ਡੱਬ ਨਾਲ ਲੱਗਾ ਤੂੰ ਛੁਡਾ ਤਾ ਵੈਰ ਨੇ, ਨੀ ਪੁੱਠਿਆਂ ਰਾਹਾਂ ਦੇ ਉੱਤੇ ਪਾ ਤਾ ਵੈਰ ਨੇ, ਡੱਬ ਨਾਲ ਲੱਗਾ ਤੂੰ ਛੁਡਾ ਤਾ ਵੈਰ ਨੇ। ଆପଣ ସେ ଜାଗାରେ ଅଛନ୍, ମୁଇଁ ଏଇଟା ମନ୍ଦିର ନିକେ ଯାଉଛେଁ। ଏଇଟା ସେ ଦେଖି ମନ୍ଦିର। ଗୋଟେ ପାଉଁଛି ଅଛି, ରାସ୍ତା ବି ଅଛି। ଦେଖୁନ୍, ଯାଇ ଦେଖୁନ୍ ମନ୍ଦିର କେନ୍ତା ଅଛି ଯେ। କାଏଁ ମହାପ୍ରଭୁ ଅଛନ୍ ଟିକେ ଦେଖମା। ବୁଲି ଆସମା। ଦେଖୁନ୍ ଝରଣାଟା। बहुत ही अच्छा भी लग रहा है। ଆଉ ଏଇଟା ପଲେଇ ଆସଲା, ଦେଖ, ଏଇଟା ଗଛ ଗୁଚା ବହୁତ ବାହାରି ଗଲାନ, ଏଛେନ୍ କ୍ଲିୟର କ୍ଲିୟର ଦିଶୁଛେ। ଏ ଟାଇମ୍ରେ ଆସବ ବୋଲେ ଭଲ ଲାଗ୍ବା, ଯିଏ ବି ଆସବା ଦେଖି। ଆଉ ଏଇଟା ଭଗବାନ ଅଛନ୍ ଏଠାନେ, ଭଗବାନଙ୍କ ଦର୍ଶନ ଟିକେ ନେଇଯିମା, ତାପରେ ପଲାମା। ଏଇଟା ଉପର ଚକସନ୍ ଲେଖା ଲାଗୁଛେ, ହଁ, ଗୋଟେ ଓଡ଼ିଆରେ ଲେଖା ହେଇଛେ ଏଠାନେ। ଏଇଠାରୁ ଉପରକୁ ଚଢ଼ିବା ମନା ଲେଖା ହେଇଛେ। ବାକି ଏଇ ଜାଗାରୁ ଚକସନ୍। ଏଇଟା ମନ୍ଦିରଟା। ଆଉ ସେନେ ଅଛନ୍ ସାଙ୍ଗମାନେ ସେ ଜାଗାରେ। ଆଉ ଆମେ ଏ ଜାଗାରେ ଫଟୋ ହଉଥିଲୁ, ଏ ଜାଗାରେ। ଆଉ ଭଗବାନଙ୍କ ଜାଗା। ଯିବେ। ଭଗବାନ ଏ ଜାଗାରେ ରହେସନ୍। ଆଉ ଏଟା ପାହାଡ଼ ଉପରଟା, ହେନେ ମାଙ୍କଡ଼ଟେ ଅଛେ ବୋଲୁଥିଲେ ଆମର ଅନିଲ, ବାକି ନାଇଁ ଥାଇ। ମାନେ ଦେଖୁଥିଲେ ହେନ୍ତା। ଭଗବାନ ଅଛନ୍। ଭଗବାନ ନମସ୍କାର। ଆଉ ଏଇଠି ଟିକେ ଦେଖୁନ୍ ଦାଦୁ। କେମିତି ଅଛି ଜାଗା ଟିକେ ଦେଖି ଦେଖୁନ୍ ଏଡ଼େ। ରାସ୍ତା ଅଛି ଏଇଟା। ଯେବେ ବି ଆସିବ ଉପର ଲାଗି ଚଢ଼ବାର୍ କେ, ଏ ରାସ୍ତା ବାଟେ ଆରାମସେ ଯାଇପାରବ। ବହୁତ ଚଲୁଛି, ପଡ଼ିଯିବାର ସମ୍ଭାବନା ବି ଅଛି। ଏଇଠି ନିଚେ ସୁନାରେ ଫାଲ ଲେଖା ଲାଗୁଛି। ଓ, ବନ ଅଛି, ବନ ଅଛି, ବନ ଅଛି। ଏଇଟା ପାହାଡ଼ି ଆରାମସେ ଯିବା। ଏଠି କଣ ଅଛି? ଢିଲା ବାଲା ଟିକେ ଚଲୁଛି। ଦେଖି ଚାହିଁକରି ଚଢ଼ବାର୍ କଥା ରାସ୍ତାରେ ଭାଇମାନେ। ବହୁତ ସଲୁଛେ ଏ ଜାଗା ରାସ୍ତାଟା। ଯିଏ ବି ଆସବ ଦେଖି ଚାହିଁକରି ଚଢ଼ବ। ବର୍ଷା ମାସେ ତ ବହୁତ ସଲୁଛେ, ହେଟା ହିଁ କହୁଛେଁ ତମକୁ। ବାକି ଏଇ ଟାଇମ୍ରେ ନି ସଲୁଥିବା ବାକି। ଭଲ ଲାଗୁଛି ବୋଲେ ଲାଇକ୍ କରିଦେବ। ଏବଂ କ୍ରିଷି ସାଙ୍ଗମାନଙ୍କର ପାସ୍ ପଲାସି। ତମେ ଗୁଦଗୁଦାର ସବୁ କିଛି ଭ୍ୟୁ ଦେଖି ନେଲୁ, ତମେ ବି ଦେଖି ପକାବ ଭିଡ଼ିଓରେ, ଭିଡ଼ିଓ ତମେ ବି ଦେଖିଥିବ। ତମେ ବିହା ହେଲନ ଗୋ। ଆଚ୍ଛା, ନାଇଁ, ପଲଉଛୁଁ ଏଟା। ଗୁଦଗୁଦା ଏଟା ବାହାରୁଛୁଁ। ୱାଟରଫଲ୍ସ ଛାଡ଼ିଦେଲୁ, ଟାଟା ୱାଟରଫଲ୍ସ। ଟିକେ ଚଘୁଟା କାଣା ଗୁଟେ ଅଛି। ପଥରରେ ପରେ ବନେଇଛନ୍। କହୁଥିଲେ ମାଖେ ସିମେଣ୍ଟର କମାଲେ ଜଣା ଯାଉଛେ। ଦେଖିପାରୁଥିବ ଜାଗା, ଏଇଟା ଗୋଟେ ବନ୍ଧଲି ଲାଗେ ବନା ହେଇଛେ। ଏଇଟା ଗୋଟେ ଜାଗା। ଖପଲୋ ଅଛି ଏଠାନେ। ଆଉ ଦେଖିପାରୁଥିବ ଏଟା ପାହାଡ଼, ଚିରକୁଦାର scene view. ପାଏନ୍ ଅଛି ଇଆଡ଼େ। ଇଆଡ଼େ ପାଏନ୍ ଆଏସି ଗାଇସ୍, ପାଏନ୍ କେନ୍ତା ପଡୁଛି ଦେଖୁଛ। ସିଆଡ଼େ କାଏଁ ଘର ଗୋଟେ ଦେଖିଲି, ବହୁତ ବଡ଼ଟେ କାଏଁ ଘର ଦେଖି। ସେ ଘରଟା ଏନେ କାଣା ଗୋଟେ ଘର ଅଛି, ଦେଖ ଟିକେ ଟିକେ ଜଣା ଯାଉଛି। କିନ୍ତୁ ସେ ବର୍ଷା ହେଲେ ବହୁତ ଶାନ୍ତି। କିଛି ଥିବା ଅଫିସ ଫଫିସ, ଫରେଷ୍ଟ। ଆଉ ଦେଖସି ଏଠାନୁ। साइलेंसर गायब है, पिस्टन है, पिस्टन है, हाईवे पे 200 गरम ये इंजन है, धुएं में हाइड्रो ऊपर है, सिस्टम है अपने में बातें नहीं करते, स्टिचन है, नहीं करते बिचन है, जो भी सब मुंह पे फीचर्स है दोस्त, फेम चूसने वाले सब लीचेस है दोस्त, सड़क की ज्ञान यहाँ कोई टीचर नहीं दोस्त, ड्रामा ही ड्रामा है, जिंदगी पिक्चर है दोस्त, नॉर्मल ये शॉट जब ऊपर है दोस्त, समंदर में तू कीचड़ है, कीचड़ है, सोना ये दिल तू पीतल है, पीतल है, हीरा है गले में, फ्रीजर है, फ्रीजर है, मंजिल ये सामने ऊपर और डिपर है, पैसेंजर सीट में लिवर में लिकर है, खा लो ये बीट को जिगरा सिकंदर है। ପଲେଇ ଆସ୍ନୁ, ଗାଡ଼ିକେ ଧରିକି ସେନ୍ ଛୁଇ ହେଇଯିମୁ। କାଏଁ ବାଏ ବାଏ ବୋଲି ଦେମୁ। ଏକ୍ଜିଟ୍ ଏ ଜାଗାରୁ। Visit again. ପୁଣି ଥରେ ଆସ୍ମା, ଜିଏଫ୍ ସାଙ୍ଗେ ଆସ୍ମା, ଆର୍ ଯେବେ ବି ଆସ୍ମା, ସାଙ୍ଗମାନଙ୍କ ସାଙ୍ଗେ ଆସ୍ମା। କାର୍ରେ ଆସ୍ମା ନାଇଁ ତ। ବାଇକ୍ରେ ଆସିଛୁଁ ବହୁତ। बाद में बहुत कुछ कहने को, याद में आया है मुझे बहुत कुछ था सहने को। तेरे साथ जब तक था मैं, याद नहीं कब तक था मैं, तेरा तो तब तक था मैं। ବୋଲୁଛୁ ଅନିଲ, ଚା ଟେ କରିଦିଅ। ପଲାମୁ ଇଛେନ୍ ବୋଲିଦିଅ। ଦୀପକ କହ। ଆମେ ପଲାମୁ ଇଛେନ୍। ଅନିଲ, ଇନକେ ଆସ୍ଲ କେନ୍ତା ଲାଗଲା? ଦୀପକ କହ। ଯେତେ ଭାବିଥିଲୁ ହେତାନୁ ଟିକେ ମାନେ ଭଲ୍ ନି ଲାଗବାର୍। ଫୋନ୍ରେ ଯେନ୍ତା ଦେଖିଥିଲୁ ନା। ହଁ, ତାପରେ କେନ୍ତା ହେବାର୍ କଥା ଜାଗାଟା? ଠିକ୍ ଅଛେ, ଲେକିନ୍ ଉପରକେ ଟିକେ ଯିବାର୍ ଲାଗି ଟିକେ ସୁବିଧା ଥିଲେ ଆଉ ମଜା ଲାଗତା। ଟିକେ ପାଏନ୍ ଅଛେ ନା। ହଁ, ବାକି ଭଲ୍ ଲାଗଲା ନା, ଏତେ ଦୂର ଆସ୍ଲା ଯେ? ଭଲ୍ ଲାଗଲା। ଜାଗା ବହୁତ ବଢ଼ିଆ ଅଛେ। ବାଇକ୍ ବାବୁ ନ୍ୟୁଟ୍ରାଲ୍ କରି ନି ଜାନବାର୍। ନ୍ୟୁଟ୍ରାଲ୍ ହେବା ଆଜ୍ଞା, ଭଲସେ କରୁନ୍। ତ ପୁଣି ଥରେ ଆସ୍ମା ତ ଅନିଲ? ଜାଗା। ଆସ୍ମା, ଫେରି ଆସ୍ମା। ମତେ ଏଇ ଜାଗାକେ ଦେଖିକରି ପୁଣି ଥରେ ଆସ୍ବାକେ ମନ୍ ଲାଗଲା ନ ହେଲା। ଯେନ୍ତା କଲେ ବି ଆସ୍ମା। ବୁଝିଲ? କାର୍ ଆସିଲେ ବହୁତ ମଜା ଲାଗୁଛି, ଆମ କାର୍।